ክርን ሰእዮብ። እላ ክርንኩም ክርን ሰእዮብ ታ። አሰላሙ ዐለይኩም ወረሕመቱላሂ ወበረካቱ። መርሐበ ብኩም ሐሳብ መተንሴት ራድዮ ሰእዮብ። ዮም ጅምዐት 8 ማዮ 2026፣ እሊ ለተሌ መዋዲዕ እንዴ ጸበጥነ ማጽአምኩም ህሌነ። ሰልፍ ፍንቱይ መውዱዕ፣ ዕንዋን ጀኣረት ለትኬለመት አፍዓል ጀሪመት እብ ሓይስ ስናት ለትከተበ እብ ኤርአይ ዑመር አቢብ እግል ልትቀደም ቱ። እንዴ አትሌነ ህዬ፣ በርናምጅ እብ ሉቀት ሕዳርብ እግል ንቀድም እግልኩም ቱ። አስክ በርናምጃትነ እንከልስ፣ መታብዐትኩም ዲብ እንሰኤ፣ አዜ ሐቆ ለመትዐዴት ሙሲቀት እተ ፍንቱይ መውዱዕ እግል ነዐዴኩም ቱ። መርሐበ ብኩም ሐይሳም መተንስየትነ፣ ምን እሊ እንዴ አትሌነ፣ ሓይስ ስናት ለአዳያለዩ ጀኣረት ለትኬለመ አፍዓል ጀሪመት እት ሐንቴ ለትብል አርእስ ለአዳለ መውዱዕ እግል ንቀድም እግልኩም ቱ፣ መታብዐትኩም እንሰኤ። ንዛም ሸዕብየት ወ90 ወ80 አው ወ70 ሰነት ደገልል ሰጅነ። ውላድ 10 ወ14 ሰነት አግሩዝ ለዐዝብ ሀላ። አትፍላን ዲብ ወልዶም አው ዲብ አቡሆም ፍራሽ ኢትውደው ቤለዮም። አዳም መናበረቱ እግል ኢልሳይር እት አግቡይ ዴሽ እንዴ ከረ፣ ምን አካን እት አካን እክል ወሐሊብ ወዕጨይ ወማይ እግል ኢልሕለፍ ማንዕ ሀላ ለልብል ከበር ዲብ ቀበት ምጅተመዕ ኤረትርያ ምነ ክል ዶል ለልሰመዕ ቱ። እሊ ኩሉ ዲብ ኤረትርዪን ለጀረ ወጀሬ ለሀለ ጀራይም፣ ምስለ ዲብ እዲነ እብ እጅራሞም ለልትአመሮ ሜርሐት እግል ነአሳንኑ ወነአትመጣውሩ ምን ሐዜመ፣ ኩሉ ረእሱ ጀራይም ሜርሓይ ንዛም ሸዕብየት መጃግራይ ኢረክብኒ። እግልሚ ቱ ላኪን እለ ኩለ ጀኣረት? ጀራይም ኢሰያስ ረአስ ሸዐብ ኤረትርያ መበገሲ ናዩ ጀኣረት ሌጠ ሰበት ቱ፣ እክል እሊ ጀራይም እግልሚ ለአጀርዩ ሀለ ለትብል በሊስ ለኢትረክብ ሰኣል እግል ልብለሶ እተ ለቀድሮ ምኤምረት ዕልም ነፍስ ሌጠ ቶም። ሰብ መቅደረት ዕልም ነፍስ፣ ክም እሊ ሜርሓይ ንዛም ሸዕብየት ጠባይዕ ለቦም፣ እብ ዐዛብ ነአዳም ለልትራይሖ እብ ጀኣረት ወሱፎም። ጃኢር፣ ደረጀት ራሐቱ ሐሰብ ላለ ለጀርዩ ጀራይም ሰበት ዘይድ፣ ጃኢሪን ላቶም ሜርሐት፣ እት ረአስ አግሩዝ፣ አንሳት ወደገልል ጀራይሞም ዶል ለአጀሩ፣ ዝያድ ክም ልትራይሖ ለሰብ መቅደረት እተ ወደወ ድራሰት ለአክዶም። ጃኢሪን አንፋር፣ እበ እሙራት አርበዕ ናይ መዕነውየት ሕሽሞታት ውላድ ሚን አደም እግል ልትመርሖ እበን ለቀድሮ ለትደመዐው ቶም። ለሕሽሞታት ሐቴ፣ መትደጋግ ወሰፋየት፣ ክልኤ፣ ረሕመት እንሳንየት ወዐድል፣ ሰለስ፣ ፍርስነት ወአማነት፣ ወአርበዕ፣ ሕሽመት እንሳንየት ወጠባዬዕ ልትበሀላ። ሐቴ፣ ረሕመት እንሳንየት ወመትደጋግ። አንፋር እበ ነስኡ ቀራራት በህለት፣ እት ረአስ ውላድ ሚን አደም ወብዕድ ሓጃት ለቦም ተ መንፈዐት ወእግል ልሰቡበ ለቀድሮ መደረት እንዴ ትደገገው ወሐስበው ቱ ለነስእወ። እብ መረድ ጀኣረት ለትደምዐው አንፋር ላኪን፣ ለነስኡ ከጥዋት እብ መትደጋግ ወረሕመት እንሳንየት ኢኮን። እሊ ሕሽሞታት እሊ እንዴ ኬደው ቱ ህዬ፣ ምን ገበይ ራትዐት ለሻክፋ ከጥዋት እንዴ ልተብዖ ልትረአው። ረሕመት ለአለቦም አንፋር አዳም ምን መይት፣ ምን ወጄዕ ወምን ለሐዝን ኩሉ ረእሱ አሰፍ አለቦም። አሰፍ አለቦም ሌጠ እንዴ ኢገብእ፣ አክል አዳም ሞታ ወተዐዘባ ዝያድ ልትራይሖ። ክእነ ሰበት ገብአቱ ህዬ ሜርሐት ሸዕብየት ኤረትርዪን እት በሐር እንዴ ቶቀው፣ አምኣት እሎም ፋንያም ዲብ እንቶም፣ ሄሰት እግል ትግበእ አማውር ለአስደረው። ኤረትርያ ጀሀነብ እንዴ ገብአት እቶም ለሀርበው፣ ክድ ገበይ ሰሐራ ወበሐር ለሞተው፣ ዋልዴኖም ፍራሽ እግል ኢሊውደው ለመንዖ እብ ሰበብ፣ እብሊ ረሕመት ለአለቡ ጠባዬዕ ድምዓም ሰበት ገብአው ቶም። ክልኤ፣ ረሕመት እንሳንየት ወዐዳለት። ምን ጀኣረት ሰበት ልትበገስ ቀራራቶም ዓድል ኢኮን። ዐድል ወጀኣረት ህዬ ፍሖ ወብሶት ቶም። ጃኢሪን እብ ዐድል ለልትሰአል ነፈር ዶል ልርኡ፣ ዛር ናይለ ቅተል ቀንጽ እቶም። ዐድል፣ አሳሱ አማን፣ ሳወዮት ለለአትሐዝዩ ሐቂቀት ቱ። ጀኣረት ለልትነፈዕ አንፋር ላኪን፣ አማን ለአወላይት ቄትላይቶም ተ። እብ ዐድል ሐቆ ፈርደው ለመይት አዳም ሰበት ኢልህሌ፣ ለመይት ወለልትዐዘብ አዳም ሐቆ ይሀላ፣ ጃኢሪን እግል ልንበሮ ሰበት ኢቀድሮ፣ ዐድል እንዴ ትካየዳ፣ ዝልም እግል ልውሳዕ ቱ ለተርሆ። ሰለስ፣ ሐጠር ወደማነት እት ኖስ። ጃኢሪን ሐጠር ወደማነት ኖስ አለቦም። ፈርሀት ዲመ ዕላመቶም ተ። እት ዐዛብ አዳም ፍሩራም ሰበት ቶም፣ ዲመ እብ ሸዐብ እቡያም ክምቶም ለአምሮ። እግለ ገብአ ነፈር ህዬ ልሸከኮ ወእት ኖስ ኖሶምመ ሕድ እንዴ ፈርሆ ነብሮ። ጃኢሪን ለገብአት ሓጀት ተአፈርሆም። ለኩሉ እንዴ ልትሸከክ ለነብር ጠባይዖም ህዬ ፈርሀት ከልቀቶም። እብሊ ህዬ ፍጅዓም ወምጅርሚን እንዴ ገብአው፣ ደላሉ ረአው ደገልል፣ አንስ ወአግሩዝመ እንዴ ኢፈንቱ እንዴ ለዐዝቦ ልትረአው። እብ ዐዛብ ብዕዳም እግል ዶሉ እብ ራሐት ሰበት ልሽዕሮ ህዬ፣ አክል ሕድ ክመ ሰብ መከደራት ልትደውረሮ። አርበዕ፣ ሕሽመት እንሳንየት ወጠቢዐት። ፈልሰፈት ቀዳሚት ናይ ግሪክ በህለት ዮናን፣ እብ ፍንቲት ፈልሰፈት አሪስቶቲል፣ አዳም እት ምግብ ክልኦት አጥራፍ ለሀላ ምግብ እት ኦሮት እንክር እግል ኢልትደለል ለለአተቅድር ናይ ሜዛን መቅደረት ቡ። ሐጠር ወህበት ቱ። መረ ዜደ ምን ገብእ እት ፈውደት ወመረ ሐደ ምን ገብእ ህዬ እት ፍጃዕ ልትበደል። እብ ፈልሰፈት ዩናንይን ሐጠር ሐጠር እግል ልግበእ ምግባይ ቃኑን ሐቆ ተበዓ ቱ። ዩናንይን ዕልብ አውመ ሕሳብ እት ግርመት ወአማን እብ ሐጅም አውመ ሸክል ወመትመሳነዮት ለተአሰሳ ቱ ልብሎም። ጃኢሪን እብ ቅባ ወመግሀፍ ስልጠት ለዐውረው ሰበት ቶም፣ ምን ገሮቦም ሰልፍ ለልትደመዕ ሙክ ቱ። እብሊ ህዬ፣ ፍንጌ ገፈፍ ወብላቅ እግል ልፈርጎ ለኢቀድሮ ቶም ልትበሀል። ሐቴ ሰበት ኢፈጥኖ፣ መክሉቅ እንዴ ለአፈኑ ልትረአው። ሓይሳም መተንስየትና ጀኣረት ለትኬለመ አፍዓል ጀሪመት እት ሐንቴ ለትብል አርእስ፣ ሓይስናት ለአዳለዩ ፍንቱይ መውዱዕ ቱ ለልሰመዕ ጽንሐኩም ወዲብ እላ ታምም ሀላ። ክርን ሰእዮብ። Assalamu alaikum warahmatullahi wabarakatuh. Ash boy isne kirnan kak ima bana kak hawda bana un tibdawete barnamij Radio Sayob. Radio Sayob are walami fadukkomi irkunaye hadidini radio katiyetton are kassan naktenye tayne neber. In barnamije are kassatan ushab Eritriyay barrab efib juwab efib are tardiyatiyo rabi abkike undam diktatori ወኡንዳም ዋቅድ ወኡንዳም ዳእ ወጋድ ባከ አረ ወይነ ባበሪ ንዳም ከቴብ ሰቢ ኤነ ሰቢኡ ውሸበሬ ያኒ እሽተት ኢሄ። እንእሸቡን ጣ ወሽተት ኢሄ በሬ እሰቡ ሀይ ሸታት ከቴብ ከሳን ንክቴየት ሀይ ነበረ። ናና ተትየድኔ ብከቴብ ውሸብ ጠውእየ ተንሪዩ። ጠውእየ አረ ከሳን ያኒ ጠብዐን ሆይ ሸጋሜቲ ጠውእየ ኔዌ ብከቴክ ውሸብ ጠግየታ አግድሪነ። ባካይ ኡንዳም ኡን ንዳም ዓቅድ ንዳም ዳእ ወጋድ ወሐኩር ወማግ ባካ አር ወሸብ ወእርትያይ ነተ ናት ኪበረ ተርያይቲ ኦመሪ አብከ አልፍ ወሸድክ ሼ ወሸድክ ተብወንጋት ተርያይ ኤተ ንየት ተርያይ ናት ቴፍ ተርያይ ጢፌክ ወሸብ ወእርትያይ ያኒ እብ ሀሪብ ሰመክ ክተምያ ወአላሚ በረሸተ ተኪሄ አርድያይቶ እሺተ አርድያይቶ እንሪብ ኤሪትሪኪሀ እሰቡ ናናቱ ሆይ እሽተቴ አረ ኡንዳም ዲክታቶሪ ራቢ እሽተጥዬ። እን ከቴብ ሰቢ አሰይድ መናድል በሩክ እብራሂም ጠብዐን ናት ተውኤ ወሸብ ወእርትያይ ትኒዌት ሀይ አግድርተ። ሐቂቀ ወሸብ ወእርትያይ በህለትኔ ባ፣ ላኪን እንዕኑ ወሸብ ወእርትያይ ምን ጀዲድ ታየ ኬቲት በርናምጅ ህነ ምን ጀዲድ እዴንኔ እፊኔ ታህሪር ያኒ ህኔ በሬ ህነ ነዘሜቲት እሽዐቦ ህነ ነዘማት ያኒ ተሐቅያይቶ የሕሩኔት ቶነ ንሰሪዩ። ሐቅያይተ፣ ሐቅያ አሬ መንየይተ ይቅኤት። ሐቅያ አረ ላብድ ፈዕሌ ኤተ አፈሎነየ ነትከትየ ሀይ ኤነየት አድርግነይ ወሀይ ኤነየት ወሰበስነየት ሀን አድርግነይ። ወንዛሙን ማዕሩፉ 50 ስጅን ፊ ኤሪትሪያ። እዲት ወሀርዱና ወሀርዲት ሀይዋ ስጅኒት ሀይዋ። ያኒ ሀዋኢለ ነከሴ የሽን ዲኒት ወሸብ ኤሪትሪያ በራቦ ይፍራ። በራቦ ይፍራ በዶር ነያቲ ሶ ፈራዕ ኪከ። ኡክኖ ሁክም ታይ እመ ሁክም ሰቢ አረ አረ ይፍረኒታይ። በራብ አማግ መብሮቲም ነብሮ ያኒ ህኔቱና እንከሱ እክቴን። ወሰላም አለይኩም። ወል ባረከላሁ ፊክ አሰይድ መናድል እብራሂም በሩክ ትንዴናይቱ ሃል እትክቴኒ የናይ ጠሬ ከሳን ነክቴኒ ኳቢ ኢከታ ረባቢ ኢከታ እንኡንዳም ኡን አማግ ከትየቶና ሀንን ጠከክ ህልምኔታ እግድርነይ ንያዴ ብከትየክ እንኡንዳም ኡን ጅዋብ በራብ አኪቲተ ላጅኢኒ ወረደ ወልቴብ አየሽቲ ባካይ ደውላትዮን ታ አገርቲት ደውላትዮን ጅዋብ ውሸብ ነደሜቲት ኳብ ወረባብ ከሶ ነደማት ያኒ ኡንዳም ኡን ድብሽነየክ ሀነን ሀይስካቱ አንዳና ብየር ናናተት እንዴ ብከቴክ ዲመ አሬ በራብ አኪቲታይ መመ በቅ ወይር መመ በቅ ወይር ተከቲት ክት ወኡንዳም አረ ሰግም ህኒ እኔ ውትባካ ጅዋዮ ሹሜቲት አሬ በሩካ ያኒ በሩ ሀይ አንኪሬብ ኦም ሂንከ ተሄቲት ያኒ በአንፈይቱ ቀስየከ ሀይስካቱ። ህኔን ከቴብ ሰቢ ሀነን እክናያን አሬ አነ አራ አነ ብየብከ አሬ ያነ ጠወረምናየት ሀይ ነበሪ አራ አብየብከ ወአለም ብርታነት የፈ ቴክኖሎጂ ያቺ ያነ ሸጋሚያ ኤፌ ከስቱ ሀሰምታተ ጀዋብ ወ ከሜ ህሬርቲ ወ ለገዳይ ሶክ ህሬርቲ ወ መኬ ህሬርቲ ወ ክኢፍቱ ኦናይ ደባ አምሳሬ ቴክኖሎጂያ ተካይታ አሬ ከሱ ተለፎናየ ቢከታ ወቪድዮያየ ቢከታ ሀዲድናይ ንፍየ ብሰቢ እን ኤን ጓርርቲተ ሀነን ሱር መሪኔ ብየታይ አሰሪው። እሰቡ ናና ትትየድነግ ዲመ ትነአረህን ድዌቲት ሆይ ትትብኢሬ ብሰቢ ድዋት ሆይ ንጥብር አንቲ። ኖንዳም ኦን አሬ ሀነን ታይ አንስርምነየ ታይ ንየዴ ብከትዬ ብከትዬ ቁሸብ ወርትያ ጅዋብ ኤፊ በራብ ኤፊ ብከሱ ስና ክርቲት ሆይ ሸጋሚኔ ታይ እበሪ አንዲ። ጠብዐን፣ እን ኤርአይ ኤኔ ብሩከት አጣ፣ ያኒ መሰኪክ ተውእየት ታይ ትበርዬ ብከትዬ ከአሰይድ መናድል እብራሂም ቶንቱ ትንድዬ ታይ አሳሪው። አሰይድ ዑስማን፣ ኡን ቶግማ ደው ክቴ ወሸብ ኡትሪያይ፣ ያኒ ኼጥ ጋር ናይ ተቁይ ሀኩርት፣ ኼጢብ ሀኩርት፣ ጋር ወአራወ አዱ እኳሴት ቱነቱን አኪዱ። ወሸብ ኡትሪያይ በሩቅ ክናው ግዶ ህሬሬ እቲ አመልያ ዳዲየት እንዴ ነትከቴ፣ ኡክን እሰኑ ከይበለቂኖ ከሰኝ ብንጊዶ። ምህና ኦናይ ሰቢ ውሽአብ ወልትሪያይ አሩህ አብቅ ኤፈ ባካይ። ትምድገይ ትትመርየክ ሀይሽካቱ። ትምድገይ ቶክነ ዳብድ ደላህንን ሰሪዌት በቶስቱ። ወጥናት ቀረ ወቅቲ ታይ ትከቲ። ወቅቱን ኢአ እንዲ ከሀይ አሁን እንዲ ትወተዊ አፍዕሎያን የዴ አክንክን ከባካይ ትማግኒ ምህኖቴ። ደሊል አለ ዛልክ ኦኔ ምህና ኦን ውሸብ ወልትሪያ አነ ውስየኝት ውሸብ ወልትሪያ መብደኦ ወነዳልዮ አስብትኘት ቶነ ወአረዕነ ከምየት ቶነ ንሰሪው ውረውሲ ይኩነ መብደኦ። ባረከላሁ ፊክ። መናድል ብሩክ ትንድየናይት ውስድቅ አሬ ኑሩ ውስድቅ አሬ ትድብንቲ አሬ ኑሪ ታይ ሐሰብነየ ታይ ከትየ ብከትየ ብሩክ ትንድየናይት አሬ ከሳን በርናምጅ ኤን አረ ሱርስነየ ታይ ነበሪ ወአነን ሱር መሪ መበይ ያኒ ሀርውየ ብከትየ ብከትየ አሬ ከሳን አረንጋል ምህናይ ትፌቲ እንጋት ኬዳቲ ወንጋል አሙሪ አሬ ጓእነየ ታይ ነበሪ ኬዳቲ እንጋት ኬዳቲ በረ ተምነየ ታይ ነበሪ። እነ ሰቡ ኤን ከትየ ብከት ሰቢ ሀንን ካሰተን ሀላ ሽብበ በሩከ አፍላን፣ አልፍ ወአሸድክሼ ወአሸድክተም ወንጋት ትርያይቲ ኦም መሪ። ትርያይ፣ ኔኔ ፍትርያይ፣ ኤተ ኔኔ ትርያይ፣ ቲፍየ ቢክቴክ ሸተተክኒ። ኦም መሪ ሽብብ አፍላን ናሀሊ፣ ዕለማብ ናሀሊ፣ ያኒ ፍረስ ናሀሊ፣ መናድሊን፣ ያኒ ትቡቱ ሀይ ስኛ ኤፉተክ። ትየቱስና ወምድህኑና ቶግማ ኤፊ። ጠብዐን ብሩክ ትክተኝ ብህንክት ነወ። አነን ሰበብ ኡን አለ፣ ያኒ፣ ወሃል አብየክ ትክተኝ ሰቢ፣ ኤኔ በረ ናንት እንዴት ሀይ አግድርተ። ወሸብ ፊ ወሸብ ትሪያይ ዓመን፣ ያኒ፣ እስጅኒ ወርዱ ሀይ ነብሮያ ሀየቶና፣ ወንከሱ እክተኝባ። አማ ላኪን፣ ንሕና عشان ما نناضل للشعب الإريتري، لابد نتسرع، نتسرع، نتسرع هذا الدور ده. المهم، إذا كان ما الغاية، يعني، البطل ده إذا كان ما قطعنا حجر حقه، إحنا الشعب الإريتري منتهي. منتهي بقى يمكن. منتهي. منتهي. أيوة، من كتير منتهي. لأنه عشان ما نقطع القيد بتاعته ده، نحن لابد نداسف عن إنه السياسيين الإريتريين بنوسي، بنوسي، بنوسي عن إنه بكل صراحة، بدون عنصرية وبدون قبلية، تون قدم مينيت هاي، آن مستعدين أكنن من عوني في ورأسه يكرم ده. አይዋ፣ ድሀኒነ እት እንዴናይት ስድኩ ወእምርኡን ናናት እንዴ ብከትየክ ሀላ ሀነን ሀናኔ ፌደ። ሀነን ጣ፣ ያኒ ተክተክ ርሄቲታ ከወነ ማኔ፣ ጠብዐን ቅወ ወጠንየ ዋሒዳት እትዮዲት በራብቴ ፊ በራይ ኡመሪ ሹምተየት ሀአሬ፣ ያኒ ንሰሪው መሰኪ ቀረ ጅዋ በረ። ኤፊና ወመሳሬ ኤኔ ታዩ። ሀን ጠብዐን ሀነ ገጣ እንገል ንየት ጣ፣ ያኒ እንተ ኮመ፣ ያኒ፣ ቱን፣ ረኢስ ኡን ጊጊኔ ብከትዬክ፣ ረኢስ ኡን ጊጊኔ ብከትዬክ፣ ትደውለት ውክነ አፍሽልተይ እየድሀይ ኤፊነ። ኦሚኖን ጣ፣ ናን ሆይ ከትንድየ ብሩክ። ኡን አደም ፈሀም ወአደም ከናንቲ በህልኪ ኬና፣ ኡን እክቴኒ ተኪድ በህሊ። ላብዳ ወእክቴኒ ኡን፣ ያኒ፣ ኡንዳል ቀየረ ምዬና ድፍየ 100% መትአክድ። ኡንዳል ቀየረ ምዬት ሀዩ፣ እብ ሀለንገል እከቲኔት ሀዩ፣ ናት ከዶር ትበሪ። ከዶሮ አይኔ ወአዘድ አነን እብ ሀሌ እኔ ብክነ ከዲድ። ወጠረ ወደይ ኒ ኤፊ ብሀሊ ሰሒት ኤፊቱ ወጠግ ደግሪ ዳበ ኤቲት ምህና ኦናይ በሮ ቶን ሸክሪን። በሮ ቶን ሸክሪን የበዶር አነ እና የደናን ሂኖ ተክሰኖኑ ይሆን ዳበ ምህዮን ነብሮይኒ ሂዶን ተሚኒ ሂዶን ጉኢኒ መልያ በሪ ሀዲም አድሚ ምንዴ በዶር ወርዶን የክስኖ ወርዶ ቤብ ሸክሪን። አቶ እሽኪር ኡን ሆን እምሄቅ እሽኪር ኡን አረናናቲ መኒ ቤት ቀሲለ ድማቅ ወፈሀም ወከዋድራ ብሰሪውክ ወአንደ መስኡለ ይሀነገ እንምሂና ኦን ኩርሺነ ቶነ ንሰሪው ራውሰ ዮቅረብዳ። ዋ፣ ደህና፣ ደህና ኢነ፣ ኢንሻአላህ። ሳሕ፣ ስድኩ፣ ያኒ፣ ግዳ ግሪ አይነ ሀዬክ፣ ያኒ ኖንዳም በሮርባ የአብእኮ፣ ወምሂን ኦናይ በሬ፣ ያአነ አየዲኒ፣ በሬ ከፊኒ፣ በሬ መሀኮሊብ እኮሲ፣ ውራው ባካን፣ ውግነ በራክነ ናቴ ፊነ። አረው፣ ውግነ አወሊ ተእሲስ ወሸዕብ ኤሪትርያ፣ ያአነ ተሰውረት አሰሳ በሬ፣ አብየን ንክቴኒ። ኢን ከትየብ ትጀብሀት ከትየብ ሰቢ፣ ትጀብሀት ስሚ፣ ውክነ ናዲፍ፣ የድነ ደህይ ጉደኤፍ፣ ወምሂን ኦን አነ ክራር ግንኡ ርባቡ፣ ወምሂን ኦን አረ፣ ጠብዓን ከሳኔ የበ፣ ምሂኔ ብከትየብ ሰቢ። ወሃሉስ አረ ብየክ ትክቴኒ ኔቡ። እኔን ከትየብ ሰቢ ሀነን ወሸብ አረ ካሰተን አረ እብ ሀሌ ኤን አረ ሆይ ቀየርነየታይ፣ እብ ሀሌ ኤን ሆይ ሰፊምነየታይ ንበሪ። ናናቲት እንዴ ብከትየከ አረ ኡንዳም ኦን ወይ ናቲታታ እንሰርነየታይ ቀድግርነ። ሰውረት ኤሪትርያ ተእሲሱ አይ አሰሰማተ ጠብዓን ነክቴነ። ሐምድ እድሪስ ዐዋቴ የድነ። ሐምድ እድሪስ ዐዋቴ ስም እኮ አብካብ አባከ። ሐምድ እድሪስ ዐዋቴ እዌሬት አረ ያአነ ክምያ አብኪ ኬና ወበቲሶ ሸጋምያነ ኪሃነ አብየዮነ ንዳም። ሐምድ እድሪስ ዐዋቴ ሽፍታ ብየን። ኡምሂን ኡን አረ ወደህይ ያአኒ አንሰርዬ ወማግናይ እስድ የብ ሰቢ፣ ያአኒ ሐምድ እድሪስ ዐዋቴ ቢካየቅ ወሸዕብ ኤሪትርያ አረ፣ ያአኒ ትትብንቲ ኑሪታይ ኪፍራ። ሐምሴ ተገማምቲ አረ ተከናምቲታይ በራብ ነፍሬ ብሰቢ ሐምድ እድሪስ ዐዋቴ ተሰውረ ያአኒ አሰሳብ ቢካየ ቢክቴክ ወሸዕብ ኤሪትርያይ አምሴ ወአደድ ኦን ኪክትም። ጠ ኦን ከትም እከር ሐምድ እድሪስ ዐዋቴ ተሰውረ ኤሪትርያይ ጀብሀት ተሕሪር ኤሪትርያ ያአኒ ጉዳነ ሆይ ሸጋምታ፣ ጉዳነ አነ አማግና ወጦቶ ሆይ ርሃ ወሸዕቦ ነደምቲ ወሸዕቦ አረ ተክተክ ርህስቲ ጋል መሎ ባደ አረ ያአኒ ሆይ ሸጋሚነ። ላኪን ኡንዳም ኡን አረ ዲ አረ ናትከ አረ አላዩ አንስሪኔ ከአንስረሚኒ ወኤነ ጎድ ከጣ ኡስሙስነ ኦክነ ናዴፍ የድነ ደህይ ጉደኤፊን ኦምሂን ኦን አኒ ያአኒ አንሪበም ሂናይን ኦን ከክቶክተን አገሮክ። بني آدم واعي وآدم فهم، إنما هو التاريخ واضح، التاريخ يشرح نفسه. التاريخ يشرح نفسه. إذا كان أنت خولت وأنت يعني غطيتها، ما بينغط. حقيقي. هذا النظام ده معروف، هو نظام دستوري ونظام يعني يهودي، نظام يهودي بكتيتونا أمره واضح. حقيقي. አነ ሸዕብ ኤሪትርያ አረ የሁድያይ በሀት ቀንፍታ፣ ሸዕብ ኤሪትርያ ዲሞቅራጥያይ ባካነ ዶር ሀንከ ይሰልሁኒ። بالحقيقة. አዘ ዮምየት ሀይ ሀንን አረ على حسب قدراتون ሸጋምነየቱና أوجب علينا. صح. وإن شاء الله الله ينصرنا والنصر علينا، ወሸዕብ ኤሪትርያ አንሰረሚኒ፣ ሸዕብ ኤሪትርያ መናድሉ፣ ሸዕብ ኤሪትርያ፣ ያኒ ጉዳት አማክት ርህያ፣ ጉዳት የት ርህያ፣ ጉዳት ስጁን ርህያ፣ ናተነ ምህዮም ህያት ተከቴነ ትድንያቲ ቴፊነ ክታይ። ሸዕብ ኤሪትርያ ያኒ አንሰረሚኒ፣ ንየት አንሰረሚየት ቶና نحن في 100% متأكدين. إن شاء الله. لكن بل إنما النضال في بدور، والنضال داير اتحاد، والاتحاد داير نضال. صح. وكل دي إذا كان كملنا ننتصر، انتصارنا هو أكيد. إن شاء الله. إن شاء الله አንስረሚ፣ መናድል ብሩክ እንዴና ይስድኩ ወተክ አረ ባናደላይ አረ ሀጎ ክም ሀልያ ወባሸጋማይ ሀጎ ክም ሀልያ ኤኒ ከትየብ ሰቢ ከሳን አረ ሀነን ኡን ማይጓዶኑ ኡን ተራጓዶኑ ባደ ከሳ አረ እንጋል ገጄ አረ ሱር መዲን እቤ ታይ ነበሪ ወኦኳዮን ቢከታ ረባዮን አረ ነደሜቲታ እን ኡንዳም ኡን ድብሼቲት እን ኡንዳም ኡን ትቡቱ ሀይዲኢቲት ለገዲሶን እትኒ አቴታይ ነሀርወ። እን ኡንዳም ኡን ለገዲሶን ትቡቲታይ ነትብን ኢቴ ቦዶር ትግደት ዮም ሆይ ሀነን ዶር አንስረምነ ክንዲ። ንኤን ከትየብ ሰቢ ባረ ከማን ሀነገ ከሳን አረ ሱር መሪ ቤቲታይ ኳቢ ከታ ረባብ አረ ከሳን እን በርናምጅ ንኤን አረ ከሳን ሆይ ዋሰልናየት ሀይ ነበሪ ወበርናምጅ ኤን አረ ሽብብቲታ አረ ከስዮ አረ ንፈትጌት ሀይ ነበሪ። ካሰተን ቅወ ወጠንየ ዋህደ አረ ኢየፊኪከ፣ ያኒ በያን በልዐመል አረ ከትየት ሀይ በሪ፣ ሕስነየት ሀይ ነበሪ። ናናተ ትየድኔ በከትየ ጅዋ ብኤፊን፣ አላ ላጅኢኔ መሳክሬ ብኤፊን፣ የምክን ሸገራብ ንየድ፣ ጉርጉር ንየድ፣ ወሸሪፈይ ንየድ፣ ወከረኮራብ ንየድ፣ እምሰገጣብ ንየድ፣ ሳልሜን ንየድ፣ አፍላን ትኮስታን ከስታ ሀልፋ፣ አፍላን ከሶ፣ ያኑ፣ ወሸዕብ ኤሪትርያ ሆይ ቢሃሄ ሀሽኪ ሀይ ንሶዳኔ። ኡን አይ ናሰቢ አሬ፣ ትየድኔ ብከቴክ፣ ወሀል አብየ ግርታን ጤፊኔ። ያኒ በርዮ ራቢ ወበርዮ ሰቢ ኦም ሂን ኦን፣ ያኒ አየሽያን ሂነ ባካይ ደውላቶነ ርብኒት ወደውላቶነ ያኒ በራ ብዲኒት ኪከ ትደውለከ ታህንን አንስርኒ እንተ ደውላቶን ንኢን ንዴ ብከቴ ብከቴ ከሴ መሳክሬ ባል ሕሬሬቲ ታይ ያኒ ሕሬርነይ ቦዶር ህንበሩከ ያኒ ጄብ ፋዲና ያኒ ደይ አጅመተየት ሀቀ ድግርታ ያኒ ጄብ ፋዲና አረ ደይ ነደምተየት ሀቀ ድግርታ ወኡን ህን ሐነን ወጠንየ ዋሂደ የፊ ባካይኮ ያኒ ግርሽ መህሌቲ ደይ ተክተክ ረሴቲት ደይ ነደሜቲት፣ ያኒ እጅትማዓይ ብሕሄዴተየት ሀይ ነበርየ ብሰቢ አኒ አውእየ እኮ ወወጠንየ ዋሂደ መስኡሊን በሬህነ ክስይኒ እኮ እንበህብየ ኤኔ ያኒ ገደማ አንዲ ሰቡ ናናተት እንዴ ብከትየ ብከትየ ቀሬ ያኒ እደመን አረ አብየክ ብድጋሜ ህን ኤነ ከትየ ብሰቢ አኒ እብህልየ ኦም ሂን ኦናይ ፋይሰኒ በርናምጄም ኤረው ጠይኒ በርናምጄ ብቶመሱሰኒ ውራው መዳህኖክናው ነስረ አረ ወሸብ ወረትርያይ ናይታ ቁወ ወጠንያይ። Ijaalim, passion ijaalimay, ijaalim ablit ijaalimay, nanay nebdin tafatla barab, nanay nebdin tafatla barab. Ijaalim ablit ijaalimay, ijaalim awashan ijaalimay, nanay nebdin tafatla barab, nanay nebdin tafatla barab. ወልግድር ዶሜክ ሽባን ትድራተ፣ ወልግድር ዶሜክ ሽባን ትድራት፣ አዲረ ካዝኒ ወከበን ፋይሰ፣ እያሌማ፣ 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 ናናይ፣ ኢባብኪናበክ ትኮሲ ደራበክ፣ ኢባብኪናበክ ትኮሲ ደራበክ፣ ዳይብ ስጋም ፊቶ ኢትገናይኖ፣ እያሌማ፣ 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 ናናይ፣ ባረካ ወጋሽ ተባትሎ በረም፣ ባረካ ወጋሽ ተባትሎ በረም፣ ምርዋት ወማንር ጦሮ በረይቢ፣ እያሌማ፣ እያሌማ፣ ዋሸብ እያሌማ፣ እያሌማ፣ ዋሸብ እያሌማ፣ ናናይ፣ ዊዝብትሚንተግ አድዋ ኮኮሚ፣ ዊዝብትሚንተግ አድዋ ኮኮሚኔ፣ ያሪራዋ ቢቢ አዋሲኔ፣ ያሪራ። አምረማ ቡይ ዱብሊ ደምረማ ቡይ፣ አምረማ ዱብሊ ደምረማ፣ ኤሻ ወቴከዋ፣ እያሌማ፣ እያሌማ፣ ዋጃ፣ እያሌማ፣ እያሌማ፣ ዋጃ፣ እያሌማ፣ እያሊማ ብሊድ እያሊማይ፣ እያሊም ማሸን እያሊማይ፣ ናናይ ነብ ጠባት ለበራ፣ ናናይ ነብ ጠባት ለበራ። ያ ናናይ ነብዲ ጠባት ለበራ፣ ናናይ ነብዲ ጠባ አጉብሎምተ። ያ ናናይ ነብዲ ጠባት ለበራ፣ ናናይ ነብዲ ጠባት ለበራ። ኬረን ሰእዮብ። ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።